ಹಲೋ. ಬಾಲಯೇಸುವಿನಲ್ಲಿ ಪ್ರಿಯ ಭಕ್ತಾದಿಗಳೇ, ಬಾಲಯೇಸುವಿನ ಹಬ್ಬವನ್ನು ವಿಜೃಂಭಣೆಯಿಂದ ಆಚರಿಸುವುದಕ್ಕಾಗಿ ನಾವೆಲ್ಲರೂ ಇಲ್ಲಿ ಒಟ್ಟಾಗಿ ಸೇರಿದ್ದೇವೆ. ಈ ಸುದಿನದಂದು ಸರ್ವರನ್ನು ಸ್ವಾಗತಿಸಲು ಈ ಬಾಲಯೇಸುವಿನ ಪುಣ್ಯಕ್ಷೇತ್ರದ ನಿರ್ದೇಶಕರಾದ ಅತಿ ವಂದನೆಯ ಫಾದರ್ ರೋವೆಲ್ ಡಿಸೋಜರ್ ಅವರನ್ನು ವಿನಂತಿಸುತ್ತೇನೆ. ಬಾಲಯೇಸುವಿನ ಎಲ್ಲ ಭಕ್ತಾದಿಗಳಿಗೆ ಈ ಸಂಜೆಯ ಶುಭಕಾಮನೆಗಳು ಹಾಗೂ ಬಾಲಯೇಸುವಿನ ಆಶೀರ್ವಾದಗಳನ್ನು ಕೋರುತ್ತೇನೆ. ಪ್ರಥಮವಾಗಿ ಇಂದು ನಾವು ಈ ಧ್ವಜಾರೋಹಣದೊಂದಿಗೆ ನಮ್ಮ ವಾರ್ಷಿಕ ಹಬ್ಬವನ್ನು, ಪೂಜೆ ಆಚರಣೆಗಳನ್ನು ನಾವು ಪ್ರಾರಂಭಿಸುತ್ತೇವೆ. ಅಂತೆಯೇ ಈ ಹಬ್ಬಕ್ಕೆ ಹಾಗೂ ನಡೆಯಲಿರುವ ಎಲ್ಲ ಈ 9 ದಿನಗಳ ನವದಿನಗಳ ಪೂಜೆಯನ್ನು ಚಾಲನೆ ನೀಡಲು ಇಂದು ನಾವು ಬಂದಿದ್ದೇವೆ. ಪ್ರತ್ಯೇಕವಾಗಿ ನಮ್ಮ ಮಧ್ಯೆ ಇಂದು ಇದ್ದಾರೆ ರಾಯ್ ಕೆಸ್ತಲಿನೋ. ಇವರು ಮಂಗಳೂರು ಪ್ರಾಂತ್ಯದ ಕಥೋಲಿಕ ಧರ್ಮಸಭೆಯ ಪ್ರಾಂತ್ಯದ PRO ಆಗಿ ಹಾಗೂ ಒಬ್ಬ ಬಿಸ್ನೆಸ್ ಮ್ಯಾನ್ ಆಗಿ ತಮ್ಮ ಸೇವೆಯನ್ನು ಹಾಗೂ ಈ ಮಂಗಳೂರಿಗೆ ಹಾಗೂ ಈ ದೇಶಕ್ಕೆ ನೀಡುತ್ತಾ ಬಂದಿದ್ದಾರೆ. ಅವರು ಇಂದಿನ ಈ ಚಾಲನೆ ನೀಡುವ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾಗಿ ಬಂದಿದ್ದಾರೆ ಹಾಗೂ ನಮ್ಮ ಮಧ್ಯದಲ್ಲಿ ಇದ್ದಾರೆ ವಂದನೀಯ ಶ್ರೀ ಕೇಶವ ಕಾರ್ಪೊರೇಟರ್ ಹಾಗೂ ಶ್ರೀ ನವೀನ್ ಕಾರ್ಪೊರೇಟರ್, ಲಾರೆನ್ಸ್ ಡಿಸೋಜಾ ಸಮಾಜ ಸೇವಕರು ಹಾಗೂ ಕಾಂಗ್ರೆಸ್ ನಾಯಕರು ಹಾಗೂ ಈ ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೆ ನಾನು ಈ ಕಾರ್ಯಕ್ರಮಕ್ಕೆ ಹಾಗೂ ಚಾಲನೆ ನೀಡಲು ಬಂದಿರುವಂತಹ ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಕೋರುತ್ತೇನೆ ಹಾಗೂ ಹಾರ್ದಿಕವಾಗಿ ಸ್ವಾಗತಿಸುತ್ತೇನೆ. ಈಗ ನಮ್ಮ ನಮ್ಮ ಈ ಮಠಾಧಿಪತಿ ಫಾದರ್ ಚಾರ್ಲ್ಸ್ ಸೆರವ ಅವರು ನಮ್ಮ ಗಣ್ಯ ವ್ಯಕ್ತಿಗಳಿಗೆ ಹೂವಿನ ಗುಚ್ಛ ಹಾಗೂ ಮೊಮೆಂಟುಗಳನ್ನು ನೀಡಿ ಸ್ವಾಗತಿಸಬೇಕೆಂದು ವಿನಂತಿಸುತ್ತೇನೆ. ಹಾಗೂ ಇಲ್ಲೂ ನೆರೆದಿರುವಂತಹ ಎಲ್ಲ ಬಾಲಯೇಸುವಿನ ಭಕ್ತಾದಿಗಳಿಗೆ ನಾನು ಈ ನವದಿನಗಳ ಕಾರ್ಯಕ್ರಮಕ್ಕೆ ಹಾಗೂ ಬಾಲಯೇಸುವಿನ ಹಬ್ಬಕ್ಕೆ ಸ್ವಾಗತಿಸುತ್ತೇನೆ ಹಾಗೂ ಆ ಬಾಲಯೇಸುವಿನ ಆಶೀರ್ವಾದಗಳನ್ನು ನಾವೆಲ್ಲರೂ ಒಟ್ಟಿಗೆಯಾಗಿ ಪಡೆದುಕೊಳ್ಳೋಣ ಎಂದು ನಮ್ಮ ಆಶೆ ಹಾಗೂ ಪ್ರಾರ್ಥನೆ. ತಮಗೆಲ್ಲರಿಗೂ ಸ್ವಾಗತ, ಸುಸ್ವಾಗತ. ಈ ಧ್ವಜಾರೋಹಣದ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾಗಿ ಆಗಮಿಸಿರುವ ಮಿಸ್ಟರ್ ರಾಯ್ ಕ್ಯಾಸ್ತಲಿನವರು ಈ ಸುದಿನದಂದು 2 ಸವಿನುಡಿಗಳನ್ನು ಹೇಳಲು ವಿನಂತಿಸುತ್ತೇನೆ. देवरी सांज दिवं समेस्ता. आयच्या ह्या संतोशाच्या दिसा आमच्या बाळका जेजूचे 9 दिसाचे नव्यान सुरू करच्या संदर्भार तशेंच मागीर जावच्या 14, 15, 16 तारखेच्या फेस्ताचें उक्तावण करूंक हांव बोर खुशी व्हरता. हो जागो पूण क्षेत्र सर धर्माच्यांक, सर जाती कातीच्यांक, सर रंगाच्यांक एक शांती समाधानाचो एक स्थळ जावन आसा. हांगा आयिल्लीं सगळीं तांणी कितें बाळका जेजू कडेन मागलां तें तांकां मेळ्ळां म्हणलो म्हाका विस्वास आसा. आनी त्याच भरवश्यान हांगा जायतो लोक विविध धर्माचो हांगा येता, तांचें मागणें दवरूंक बाळका जेजू मुखार आनीक तांच्या मतीक कुटुंबांत शांत समाधान मागच्या खातीर खंडीत जावन ह्या जाग्यार तें तांकां फावो जालां म्हूण हांव पातयेतां. ह्या मुखल्या 9 दिसांनी आनी फेस्ताच्या संदर्भार आमी प्रत्येक जावन आमच्या ह्या देशांत आयिल्ल्या संकश्टा विशयांत जेजू कडेन खऱ्यान मागून थंय आमकां एक विनंती मेळच्याक, पयल्यान ह्या कोवीड पिडेंत आमकां सगल्यांक सुटका मेळच्या खातीर आनीक मुखार आमकां क्रिस्तांवांक येवंक आसचे अनवर क संकश्ट ह्या विशयांत आमी फूड करूंक जेजून आमकां धैर्य दिवच्या खातीर आमी मागचें गरज आसा. जेजून बायबलान सांगलां, बायले खुणां पळोवन आमी जाणा जाता, वाऱ्या जावंक पुरो या सूर्य जावंक पुरो या मोडां पळयतना इतल्या दिसांनी अशें अशें वातावरण येता म्हणल्यार आमी जाणा जाता. आमकां येदोळूच आमचेर येवचे आतंक कश्टां विशयांत खुणां दिसते आसात, पूण आमकां ती दिसना जाल्यार त्या विशयांत आमी जागृत काडना जाल्यार निजायकी आमी कुड्डेच म्हणयत. देखून मुखल्या दिसांनी कितें आमचेर संकश्ट येतात पयलें देवाचो आदार मागचो, देवा कडेन आमी विनंती करची, देवान आमकां धैर्यान भरच्या खातीर, धैर्यान हें गरजेचें आमच्या क्रिस्तांव लोकांक धैर्य देवा कडेन विनंती करून काणयची आनीक जेजून शिकयल्ल्या मेटांनी आमी सोलोवन आमचेर येवचे चड चड कश्ट संकश्ट फूड करून आमी मुखार वचचें. आनीक आमी सगळ्यां मदीं ह्या देशाचे नागरीक हजारो वर्सां तावन आमी हांगा जियेता, आमचें धर्म आनी आमची पातयेणी आमचें मत विंगड विंगड जावंक पुरो, पूण आमच्या संविधानांत आमकां सगळ्यांक एकच नमुन्याचें नागरीकपण दिलां आनी तें आमी उखलून धरून त्या संविधान आनी बायबला मुखांत आमी आमची शिकवण जोड घेवन ताचे मारिफात आमी धैर्यान जियोवचें आमी गरज आसा. आनी हाचे खातीर मुखल्या 9 दिसांनी आमी जेजू कडेन, बाळका जेजू कडेन आमच्या सगळ्या समर्थीचेर आमच्या समुदायाचेर हें मागणें करून आमकां धैर्यान भरून फूड करूंक आमकां कृपा मागून घेया. इतलें सांगून तुमकां सुमेस्तांक बाळका जेजूचे नव्यानाची धाराळ आशिर्वादां तुमचेर मागता, तुमकां, तुमच्या कुटुंबाक, तुमच्या सैऱ्या धैर्यांक आनी सगळ्यांकी जेजू बाळका जेजू मुखार धाराळ आशिर्वादान भरून दी आनीक तुमकां एक शांती समाधानाचे एक फुडार तुमी बांदून हाडूंक तुमकां कृपा मेळून दी म्हूण आशेवन म्हजी उतरां अखेर करता. देव बरें करूं. ಸಮಾಜ ಸೇವಕರಾದ ಶ್ರೀ ನಾಗರಾಜರವರು ಈಗ ತಾನೇ ಬಂದಿರುವ ಕಾರಣ ಫಾದರು ಕಾಣಿಕೆಯನ್ನು ನೀಡಬೇಕಾಗಿ ವಿನಂತಿ. ಈ ಧ್ವಜಾರೋಹಣ ಸಮಾರಂಭದಂದು ದೇವರನ್ನು ಸ್ತುತಿಸುತ್ತಾ ಈ ಹಬ್ಬದ ದಿನಗಳು ನಮ್ಮ ಬದುಕಿನಲ್ಲಿ ಆಧ್ಯಾತ್ಮಿಕ ಸಿದ್ಧತೆಗೆ ಪ್ರೇರಣೆಯಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಧ್ವಜಾರೋಹಣದ ಆಶೀರ್ವಚನದ ವಿಧಿಯನ್ನು ನೆರವೇರಿಸಲು ಸಂತ ಜೋಸೆಫರ ಮಠದ ಮಠಾಧಿಪತಿ ಫಾದರ್ ಚಾರ್ಲ್ಸ್ ರೇವರನ್ನು ಕೇಳಿಕೊಳ್ಳುತ್ತೇನೆ. ಪಿತನ ಮತ್ತು ಸುತನ ಮತ್ತು ಪವಿತ್ರಾತ್ಮನ ನಾಮದಲ್ಲಿ. ಪ್ರಭು ಕ್ರಿಸ್ತರು ನಿಮ್ಮೊಡನೆ ಇರಲಿ. ಬಾಲ ಯೇಸುವಿನಲ್ಲಿ ಪ್ರಿಯ ಭಕ್ತಾದಿಗಳೇ, ಬಾಲ ಯೇಸುವಿನ ಹಬ್ಬವನ್ನು ವಿಜೃಂಭಣೆಯಿಂದ ಆಚರಿಸುವುದಕ್ಕಾಗಿ ನಾವೆಲ್ಲರೂ ಈ ಧ್ವಜ ಸ್ತಂಭದಾಡಿ ನಿಂತಿದ್ದೇವೆ. ಈ ನವದಿನಗಳ ಸಿದ್ಧತೆಯಲ್ಲಿ ನಾವೆಲ್ಲರೂ ಈ ಧ್ವಜವನ್ನು ವೀಕ್ಷಿಸಿ ಧ್ಯಾನಸಕ್ತರಾಗಿ ದೇವರನ್ನು ಮಹಿಮೆ ಪಡಿಸೋಣ. ಈ ಧ್ವಜದೊಂದಿಗೆ ನಮ್ಮ ಹೃದಯಗಳು ದೇವರ ಕಡೆಗೆ ಏರಿ ಹೋಗಲಿ ಎಂದು ಪ್ರಾರ್ಥಿಸೋಣ. ಪ್ರಿಯ ಸಹೋದರ ಸಹೋದರಿಯರೇ, ನಾವೆಲ್ಲರೂ ಬಾಲ ಯೇಸುವಿನ ಪಾಲನೆಯಲ್ಲಿ ಇರುವುದು ದೇವರ ಅನುಗ್ರಹದ ಫಲವಾಗಿದೆ. ಈ ಧ್ವಜಾರೋಹಣದ ಸಂದರ್ಭದಲ್ಲಿ ದೇವರನ್ನು ಸ್ತುತಿಸುತ್ತಾ ಈ ಹಬ್ಬದ ದಿನಗಳು ನಮ್ಮ ಬದುಕಿನ ಆಧ್ಯಾತ್ಮಿಕ ಸಿದ್ಧತೆಗೆ ಪ್ರೇರಣೆ ಆಗಲಿ ಎಂದು ಪ್ರಾರ್ಥಿಸೋಣ. ನಿಮ್ಮ ಉತ್ತರ: ಕರ್ತರೇ, ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಕರ್ತರೇ, ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಬಾಲಯೇಸುವಿನ ಕೀರ್ತಿ ಪತಾಕೆಯಾಗಿ ಈ ಧ್ವಜವು ನಮ್ಮ ಧಾರ್ಮಿಕ ಭಕ್ತಿಯ ಸಂಕೇತವಾಗಿ ರಾರಾಜಿಸುತ್ತಾ ಎಲ್ಲ ಭಕ್ತಾದಿಗಳು ಬಾಲಯೇಸುವಿನ ಬದುಕು ಆದರ್ಶವಾಗಲೆಂದು ಪ್ರಾರ್ಥಿಸೋಣ. ಕರ್ತರೇ, ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಈ ಧ್ವಜವನ್ನು ವೀಕ್ಷಿಸುವ ಭಕ್ತಾದಿಗಳು ಈ ನವದಿನಗಳ ಭಕ್ತಿಪೂರ್ವಕ ಪೂಜಾ ವಿಧಿಗಳಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸಿ ತಮ್ಮ ಬದುಕಿಗೆ ಬೇಕಾದ ತೃಪ್ತಿಯನ್ನು, ಆಧ್ಯಾತ್ಮಿಕ ಶಕ್ತಿಯನ್ನು ಪಡೆಯುವಂತೆ ಅನುಗ್ರಹಿಸೆಂದು ಪ್ರಾರ್ಥಿಸೋಣ. ಕರ್ತರೇ, ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ನಮ್ಮ ಸುತ್ತಮುತ್ತಲಲ್ಲಿ ವಾಸಿಸುವ ಎಲ್ಲ ಭಕ್ತಾದಿಗಳು ಬಾಲಯೇಸುವಿನ ಮಾರ್ಗದಲ್ಲಿ ನಡೆದು ಹೇರಳವಾದ ಆಶೀರ್ವಾದಗಳನ್ನು ಪಡೆಯುವಂತೆ ಕರುಣಿಸರೆಂದು ಪ್ರಾರ್ಥಿಸೋಣ. ಕರ್ತರೇ, ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಸರ್ವಶಕ್ತ ದೇವರೇ, ನಿಮ್ಮ ಏಕೈಕ ಪುತ್ರರಾದ ಬಾಲ ಯೇಸುವಿನ ವಾರ್ಷಿಕ ಮಹೋತ್ಸವಕ್ಕೆ ನವದಿನಗಳ ಪೂರ್ವ ಸಿದ್ಧತೆಯನ್ನು ಕೈಗೊಂಡಿರುವ ನಾವೆಲ್ಲರೂ ಬಾಲ ಯೇಸುವಿನ ಹೆಸರಿನಲ್ಲಿ ಆರೋಹಣ ಮಾಡಲಿರುವ ಈ ಧ್ವಜ ನಮ್ಮ ಹನ್ಮನಗಳನ್ನು ನಿಮ್ಮೆಡೆಗೆ ಸೆಳೆಯುವಂತೆ ಮಾಡಲಿ. ನಮ್ಮ ಪ್ರಭು ಕ್ರಿಸ್ತರ ಮುಖಾಂತರ ನಿಮ್ಮನ್ನು ಪ್ರಾರ್ಥಿಸುತ್ತೇವೆ. ಆಮೇನ್. ಈಗ ಧ್ವಜಾರೋಹಣವನ್ನು ನೆರವೇರಿಸಲು ಮುಖ್ಯ ಅತಿಥಿಯಾದ ಮಿಸ್ಟರ್ ರಾಯ್ ಕ್ಯಾಸ್ತಲಿನೋ ಹಾಗೂ ಫಾದರ್ ರೋವೆಲ್ ಡಿಸೋಜಾ ಹಾಗೂ ಫಾದರ್ ಚಾರ್ಲ್ಸ್ ಸೆರರ್ ಅವರಿಗೆ ಕೇಳಿಕೊಳ್ಳುತ್ತೇನೆ. ಬಾಲಯೇಸುವೆ ನಿತ್ಯ ಜ್ಯೋತಿಯೇ, ಪ್ರೇಮ ತ್ಯಾಗದ ಮೂರ್ತಿಯೇ, ನಿಮ್ಮ ಸ್ತುತಿಸುವೆವು, ನಿಮ್ಮ ಹೊಗಳುವೆವು, ನಿನ್ನ ಕೀರ್ತಿ ಕೊಂಡಾಡುವೆವು. ಬಾಲಯೇಸುವೆ ನಿತ್ಯ ಜ್ಯೋತಿಯೇ, ಪ್ರೇಮ ತ್ಯಾಗದ ಮೂರ್ತಿಯೇ, ನಿಮ್ಮ ಸ್ತುತಿಸುವೆವು, ನಿಮ್ಮ ಹೊಗಳುವೆವು, ನಿಮ್ಮ ಕೀರ್ತಿ ಕೊಂಡಾಡುವೆವು. ದೀನನಾಗಿ ಧರೆಯೊಳು ಬಂದ ದೇವಕುಮಾರನು ನೀ, ದೀನನಾಗಿ ಧರೆಯೊಳು ಬಂದ ದೇವಕುಮಾರನು ನೀ, ಸತ್ಯ ಪ್ರೀತಿಯ ನ್ಯಾಯ ನೀತಿಯ ಪ್ರೀತಿ ಸಂದೇಶವನಿ ಸಾರಿದೆ. ರಾಗದಿಂ ತಾಳದಿಂ ಸ್ತುತಿಸುವೆವು ಯೇಸುವೆ, ರಾಗದಿಂ ತಾಳದಿಂ ಸ್ತುತಿಸುವೆವು ಯೇಸುವೆ. Shri A C Vinay Raj corporator ಅವರು ಆಗಮಿಸಿರುವ ಕಾರಣ ಫಾದರ್ ಸುಪೀರಿಯರ್ ಅವರು ಕಾಣಿಕೆಯನ್ನು ನೀಡಿ ಆಹ್ವಾನಿಸಬೇಕೆಂದು ಕೇಳಿಕೊಳ್ಳುತ್ತೇನೆ. ಈ ಧ್ವಜಾರೋಹಣ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ಬಾಲಯೇಸುವಿನ ಆಶೀರ್ವಾದವನ್ನು ಪಡೆದುಕೊಂಡ ಎಲ್ಲ ಭಕ್ತಾದಿಗಳಿಗೂ ಹಾಗೂ ಗಣ್ಯರಿಗೂ ಧನ್ಯವಾದಗಳು. ಪುತ್ರರೊಡಗೂಡಿ ಅರಸೆಮ್ಮನು ತಾಯೇ.